ບລົດໄປກິນເຂົ້າຢູ່ໃນເມືອງປະມານ160 ກິໂລພີ່ນ້ອງ ໄປກັບນີ້ ມາຮອດເຮືອນບາດຫິວເຂົ້າອີກ ເຮັດກັບເຂົ້າໃຫ້ກິນແດ່ ກິນເຂົ້າຢູ່ໃນເມືອງບໍ່ແລ້ວຄາບ ຈັກຊິໄປເຮັດຫຍັງໃຫ້ມັນເສຍເງິນເສຍຄຳ ແລ້ວກໍເສຍເວລ່ຳເວລາ ເອົາເງິນມາຈ່າຍໃຫ້ຂ້ອຍຊະແລ້ວກໍແລ້ວ ອັນນີ້ ອຸ້ຍ ໄປມາຮອດເຮືອນກໍວ່າໃຫ້ຂ້ອຍເຮັດໃຫ້ອີກ. ມື້ນີ້ກໍບໍ່ໄດ້ເຮັດຫຍັງຫຼາຍດອກ ໃຫ້ເພິ່ນກິນຜັດຄະນ້າປາເຄັມພີ່ນ້ອງ. ຜັດຄະນ້າປາເຄັມນີ້ຂ້ອຍກໍເຮັດແບບງ່າຍໆເລີຍ ແຕ່ຮັບປະກັນໃນຄວາມແຊບນີ້ບໍ່ໃຫ້ເວົ້າເລີຍເນາະ. ໂດຍສະເພາະນີ້ຄືເອົາຜັກຄະນ້າຫວານທີ່ມາຜັດຫັ້ນນະ ຄືແບບເລີດແຮງເລີຍ. ຂ້ອຍຈະຕຳພິກກະທຽມແບບນີ້ເນາະ ສ່ວນຜັກຂ້ອຍກໍຈະຫັ່ນແບບນັ້ນຕາມທີ່ເຫັນເລີຍ ຫຼືວ່າຜູ້ໃດມັກຫັ່ນແບບໃດກໍເຮັດເອົາໂລດເນາະ. ຕຳໃຫ້ມັນຫຍາບໆແບບນີ້ເນາະ ພິກກະທຽມ ແລ້ວຂ້ອຍຊິໄປທອດປາເຄັມ. ບາດນີ້ປາເຄັມນີ້ກໍໂຕບັກໃຫຍ່ໜຶ່ງເດ້ ອັນນີ້ກິນມາເປັນປີແລ້ວຍັງບໍ່ເບິດເລີຍເນາະ. ທອດປາເຄັມໄວ້ ຂ້ອຍກໍຊິໄປລວກຜັກເນາະ ຜັກຄະນ້າທີ່ວ່າຂ້ອຍຈະຜັດນີ້ລະພີ່ນ້ອງ. ຕອນທີ່ຂ້ອຍລວກນີ້ ຂ້ອຍຈະໃສ່ນ້ຳຕານໄປໜ້ອຍໜຶ່ງ ແລ້ວກໍນ້ຳມັນພືດໄປໜ້ອຍໜຶ່ງ. ເຮັດແບບນີ້ມັນຈະເຮັດໃຫ້ຜັກເຮົານີ້ມັນສີສວຍ ສີແບບຂຽວສົດ ສີງາມ ແລ້ວກໍມັນມີຄວາມເງົາໆຢູ່ໃນອັນຜັກຫັ້ນນະ. ເຄີຍສັງເກດບໍ່ ເວລາຮ້ານອາຫານເພິ່ນຜັດຜັກ ຫຼືວ່າເມນູທີ່ອີ່ຫຍັງທີ່ວ່າເປັນຜັດໆຈັ່ງຊີ້ນະ ເພິ່ນມັກເຄືອບແບບນີ້ເນາະ ສຳລັບຜັກ ມັນຈະເຮັດໃຫ້ສີມັນເປັນຕາແຊບ ແລະເປັນຕາກິນນະພີ່ນ້ອງ. ລອງໄປເຮັດຕາມເບິ່ງເດີ ລວກໃຫ້ມັນສຸກເລີຍ ແລ້ວຫຼັງຈາກນັ້ນປາເຄັມຂ້ອຍກໍພໍດີສຸກພີ່ນ້ອງ. ປາເຄັມສຸກນີ້ ຕອນຂ້ອຍທອດປາເຄັມ ຂ້ອຍມີຄວາມຮູ້ສຶກຂ້ອຍຢ້ານນ້ຳມັນມັນເນາະ ເພາະວ່າແຕ່ລະເທື່ອທອດນີ້ດຳໆນີ້ ເພາະມັນມີຄວາມເຄັມຫັ້ນນະ ປາເຄັມເນາະ. ແລ້ວກໍມາໃຈເອົາເນື້ອມັນແບບນີ້ ໃສ່ໃນກະລະມັງຜັກເລີຍ ໃສ່ລວມກັນໂລດເນາະ. ບາດນີ້ປຸງລົດຕາມທີ່ຕົວເອງມັກໄດ້ເລີຍເນາະ. ສ່ວນຕົວຂ້ອຍ ຂ້ອຍໃສ່ນ້ຳມັນຫອຍ ໃສ່ນ້ຳຕານ ແລ້ວກໍຜົງນົວທີ່ຂາດບໍ່ໄດ້ ແລ້ວກໍຊອດຝາຂຽວ ນ້ຳປາໜ້ອຍໜຶ່ງເນາະ. ປຸງລົດທີ່ແບບວ່າເຮົາພໍໃຈ ແລະເຮົາມັກນະພີ່ນ້ອງ. ຕຽມໄປຜັດເລີຍເນາະ. ຂ້ອຍຈະຜັດພິກກະທຽມກ່ອນ ຜັດຈົນໃຫ້ມັນມີກິ່ນຂຸນ ກິ່ນຫອມເຕະດັງພຸ້ນລະ. ສ່ວນໂຕຂ້ອຍແມ່ນມັກແບບນັ້ນເນາະ ເພາະວ່າມັນມີຄວາມຮູ້ສຶກວ່າມັນຫອມຫັ້ນນະ. ແລ້ວກໍໃສ່ອັນຄະນ້າປາເຄັມເຮົາລົງໄປເລີຍໆ. ບາດນີ້ລະເປີດໄຟແຮງໆເນາະ. ຂ້ອຍເພີ່ມດ້ວຍພິກໄທດຳເນາະ ແຕ່ຖ້າສົມມຸດຜູ້ໃດບໍ່ມັກພິກໄທກະບໍ່ຕ້ອງໃສ່ກໍໄດ້ເນາະ ເພາະວ່າຜັດແຕ່ສ່ຳນີ້ມັນກໍແຊບແລ້ວລະນະ. ກະດົກໆ ຫຼືວ່າຄົນໆ ໃຫ້ມັນເຂົ້າກັນ ແລ້ວກໍຊີມເບິ່ງລົດຊາດພີ່ນ້ອງ ແລ້ວກໍຕັກເສີບໄດ້ເລີຍເນາະ. ເມນູນີ້ຖ້າເອົາໄປກິນກັບເຂົ້າສວຍຮ້ອນໆນີ້ກໍຖືວ່າແຊບ ແລ້ວມີໄຂ່ຕົ້ມອີກຈັກຟອງສອງຟອງ ໄຂ່ຢາງມະຕູມນີ້ຄືແບບເລີດເລີຍເນາະ. ດົນໆກິນເທື່ອໜຶ່ງ ໂດຍສະເພາະແບບວ່າຊ່ວງທີ່ວ່າຄະນ້າມັນອອກໃໝ່ໆນີ້ ເອົາມາຜັດກິນນີ້ຄື ອູ້ ສຸດຍອດອີ່ຫຼີເດ້ພີ່ນ້ອງ. ຖ້າບໍ່ຕິວ່າມັນເປັນປາເຄັມຫັ້ນນະ.